สระอะสระอะเนาะสระอะลบพัดเนาะสระอาสระอาสระอาเนาะอาลบพัดเนาะสระอิสระอิสระอิอิลบพัดเนาะสระอิเนาะสระอีสระอีสระอีเนาะနောက်ပြီးတော့สระอึเนาะอึလို့အတန်ထွက်မယ်เนาะอะว่าဆိုရင်နှချောင်းရင်အောက်ကမြင့်อึဒါကပိုးစာပေါ့เนาะမြန်မာစာနဲ့တူတယ်ဒါပေမဲ့ပိုးအတန်ထွက်ပေါ့เนาะอึပိုးအတန်ထွက်နဲ့တူလို့อึเนาะอึสระอึเนาะสระอึဟုတ်ပြီလားสระอึเนาะနောက်ပြီးတော့สระอึสระอึอึဆိုတာอะว่าဆိုရင်နှချောင်းရင်ဝိသနာလုံးပေါင်းอึလို့ခေါ်เนาะဒါပိုးအတန်ထွက်เนาะမြန်မာစာလို့ပိုးအတန်ထွက်လို့เนาะอึဟုတ်ပြီလားอึสระอึเนาะနောက်ဆက်မယ်สระอุสระอุလို့ထားတယ်เนาะอะတချောင်းရင်อุเนาะဒါပေမဲ့ဒီမျိုးမြန်မာလေးတန်တိုင်းရိုက်မှန်ကန်ရှင်းမရှိပါเนาะဒါကိုဆရာရဲ့စကားကိုအတန်လေးကိုတေချာနာထောင်ပြီးတော့လိုက်ပြီးတော့ကြက်ပါเนาะสระอุเนาะနောက်ပြီးတော့สระอูဟုတ်ပြီလားสระเอเนาะဒွေထိုးอะအောက်ကမြင့်เอလို့မပါสระเอเนาะสระเอဟုတ်ပြီလားสระเอเนาะสระเอเนาะเนาะสระเอဟုတ်ပြီလားကြည့်မယ်สระโอเนาะโอနောက်ပြီးတော့สระโอဟုတ်ပြီလားสระอเนาะอလို့တန်ထွက်ရเนาะสระอအတန်မြင့်တော့အမေအတန်ရှည်သွားမယ်สระอเนาะสระဒီสระတွေကสระအတန်တိုနဲ့အတန်ရှည်ရောပါเนาะสระอဟုတ်ပြီလားสระเนาะสระ